መጽሐፈ ነገሥት ሣልስ ምዕራፍ 14። ወበውእቱ መዋዕል ደወየ ጥቀ አብያ ወልደ ኢዮርብዓም ወይቤላ ኢዮርብዓም ለሐኖን ብእሲቶ ተንሥኢ ናሁ ወተሰወሪ ወኢያእምር መኑሂ ከመ አንቲ ብእሲተ ኢዮርብዓም ወሑሪ ወተሰአሊ በእንተ ዝ ሕፃን እመ የሐዩ እምዝንቱ ደዌሁ። ወናሁ አኪያ ነቢይ ውስተ ሴሎ ወውእቱ ተናገረ በእንቲአየ ከመ እንግሥ ላዕለ ዝንቱ ሕዝብ ወንሥኢ ምስሌኪ ሎቱ 10 ኅብስተ ወአስካለ ወግምዔ መዓር ወባኢ ኀቤሁ ወውእቱ ይነግረኪ ምንተ ዘይከውን ዝንቱ ሕፃን። ወገብረት ከማሁ ብእሲተ ኢዮርብዓም ወተንሥአት ወነሥአት ምስሌሃ ኅብስተ ወአስካለ ወግምዔ መዓር ወሖረት ሴሎ ወቦአት ኀበ ቤተ አኪያ ሴሎናዊ። ወአኪያሰ ልሂቅ ውእቱ ወልደ 90 ዓም ወተሐምጋ አዕይንቲሁ እምርእስ ወኢይክል ይርአይ። ወይቤሎ እግዚአብሔር ለአኪያ ናሁ ብእሲተ ኢዮርብዓም መጽአት ከመ ትስአል ነገረ እምኔከ በእንተ ወልዳ እስመ ድውይ ውእቱ። ወከመዝ በላ ሶበ መጽአት ኀቤከ በተሰውሮ። ወኮነ ሶበ ሰምዐ አኪያ ድምፀ እገሪሃ ከመ በጽሐት ኀበ ኆኅት ይቤላ ባኢ ብእሲተ ኢዮርብዓም ወለምንት አንቲ ትቀውሚ አፍአ ወለምንት ዝንቱ ተሰውሮትኪ ወአነ ተፈኖኩ ኀቤኪ እዜኑኪ ዕፁበ ነገረ። ወቦአት ሐኖን ኀበ አኪያ ወይቤላ አኪያ ለምንት አምጻእኪ ሊተ ኅብስተ ወአስካለ ወግምዔ መዓር ወይእዜኒ ሑሪ ወበልዮ ለኢዮርብዓም ከመዝ ይቤ እግዚአብሔር አምላከ እስራኤል እስመ አነ አክበርኩከ እማእከለ ሕዝብ ወረሰይኩከ ንጉሠ ላዕለ ሕዝብየ እስራኤል ወሠጠጥኩ መንግሥተ እምቤተ ዳዊት ወወሀብኩከ ለከ ወኢኮንከ ከመ ዳዊት ገብርየ ዘዐቀበ ትእዛዝየ ወሕግየ ወዘተለወ ድኅሬየ በኵሉ ልቡ ለገቢረ ሠናይ በቅድመ አዕይንትየ ወገበርከ እኩየ እምኵሎሙ ሰብእ እለ ኮኑ እምቅድሜከ ወሖርከ ወገበርከ ለከ አማልክተ ነኪር ዘስብኮ ወተለውከ ድኅሬሆሙ ከመ ታምዕዐኒ ወሊተሰ ኀደገኒ ድኅሬከ። ወበእንተዝ ናሁ አነ አመ አመጽእ እኪተ ላዕለ ቤተ ኢዮርብዓም ወእሴርዎ ለኢዮርብዓም ወኢያተርፍ ሎቱ እስከ ዘያስተሐዝብ በኀበ አረፍት ወኢየኀድጎ ይንግሥ ላዕለ እስራኤል። ወአነድድ እሳተ ላዕለ ቤተ ኢዮርብዓም ወከመዝ ይነድድ ሐሰር እስከ ይትፌጸም ወአብድንቲሁ ለኢዮርብዓም ዘውስተ ሀገር ይበልዑ ከለባት ወአብድንቲሁ ዘውስተ ገዳም ይበልዑ አዕዋፈ ሰማይ በከመ ነበበ እግዚአብሔር። ወአንቲ ተንሥኢ ወሑሪ ውስተ ቤትኪ ወአመ ትበውኢ ውስተ ሀገር ይመውት ሕፃንኪ ወይወፅኣ አዋልድኪ ይትቀበላኪ ወይብላኪ ሞተ ሕፃንኪ ወይበክይዎ ኵሉ እስራኤል ወይቀብርዎ ወይብልዎ ኦ እግዚእነ እስመ ዝንቱ ባሕቲቱ ይበውእ ለኢዮርብዓም ውስተ መቃብር እስመ ቦቱ ትትረከብ ሠናይት በኀበ እግዚአብሔር አምላከ እስራኤል እምቤተ ኢዮርብዓም ወያቀውም ሎቱ እግዚአብሔር ንጉሠ ላዕለ እስራኤል ዘይሴርዎሙ ለቤተ ኢዮርብዓም ወዝንቱ ዮም ወምንት ዳግመ እምይእዜ። ወይገድፎ እግዚአብሔር ለእስራኤል ከመ ይትገደፍ ሐሰር ውስተ ገጸ ማይ ወይሴርዎሙ እምላዕለ ምድር ሠናይተ ዘወሀበ ለአበዊሆሙ ወይዘርዎሙ ውስተ ቤተ ማዕዶተ ፈለግ እስመ አምለኩ አምላከ ነኪር ወአምዕዕዎ ለእግዚአብሔር ወያጠፍኦሙ በእንተ ኃጢአተ ኢዮርብዓም ዘአበሰ ወዘአስሐቶሙ ለእስራኤል። ወተንሥአት ብእሲተ ኢዮርብዓም ወሖረት ወቦአት ውስተ ቴርሳ ወይእቲ አመ ቦአት ውስተ አንቀጸ ሀገር ሞተ ወልዳ ወቀበርዎ ወተጋብኡ በአውያት ወተቀበልዎ ወበከይዎ ኵሉ እስራኤል በከመ ነበበ እግዚአብሔር ዘተናገረ በእደ ገብሩ አኪያ ነቢይ። ወዘተርፈ ነገረ ኢዮርብዓም ዘከመ ነግሠ ወዘከመ ተጻብአ ናሁ ጽሑፍ ውስተ መጽሐፈ ነቢያቲሆሙ ለነገሥተ እስራኤል። ወመዋዕሊሁ ዘነግሠ ኢዮርብዓም 24 ዓመት ወተወሰከ ኀበ አበዊሁ ወነግሠ ናባጥ ወልዱ ህየንቴሁ። ወሮብዓም ወልደ ሰሎሞን ነግሠ ላዕለ ይሁዳ እንዘ ውእቱ ወልደ 41 ዓመት ወውእቱ ነግሠ 17 ዓመተ በኢየሩሳሌም ሀገር እንተ ኀረያ እግዚአብሔር ከመ ያቅም ስሞ ህየ እምኵሉ ነገደ እስራኤል። ወስመ እሙ ናዕማ አሞናዊት። ወገብረ ሮብዓም እኩየ ቅድመ እግዚአብሔር ወአቅንኦ በከመ ገብሩ አበዊሁ። ወዝንቱ አበሳ ዘአበሰ ወሐነጸ አብያተ አማልክት ወአቀመ ምስለ ወሐውልተ ወምሕራማቲሆሙ በህየ ውስተ ኵሎን አውግር ልዑላት ወታሕተ ኵሉ አዕዋፍ ጽፉቃት ዘቦን ጽላሎት ወአኅበሮሙ ለኵሎሙ ሀገረ መንግሥቱ ወገብሩ ኵሎ ርኵሶሙ ለአሕዛብ ዘሰዐሮሙ እግዚአብሔር እምቅድመ ገጾሙ ለደቂቀ እስራኤል ወአውረሶሙ ምድሮሙ። ወእምዝ አመ 5 ዓመተ መንግሥቱ ለሮብዓም ዐርገ ሱስቀም ንጉሠ ግብፅ ላዕለ ኢየሩሳሌም ወነሥአ ኵሎ መዛግብተ ቤተ እግዚአብሔር ወመዛግብተ ቤተ ንጉሥ ወነሥአ ኵሎ ኵናታተ ዘወርቅ ወወላትወ ዘወርቅ ዘገብረ ሰሎሞን ወወሰዶሙ ሱስቀም ንጉሥ ወላትወ ዘብርት ህየንቴሆሙ ወወሀቦሙ ለመላእክቲሁ እለ ይረውጹ ቅድሜሁ ወእለ የዐቅቡ አንቀጸ ቤተ ንጉሥ። ወእምዝ አመ ይበውእ ንጉሥ ውስተ ቤተ እግዚአብሔር ይጸውሩ እለ የሐውሩ ቅድሜሁ ወይጸንሕዎ እስከ ይወፅእ በበምቅዋሞሙ። ወተረፈ ነገሩ ለሮብዓም ወኵሉ ግብሩ ዘገብረ ናሁ ጽሑፍ ውስተ መጽሐፈ ኖቢያቲሆሙ ለነገሥተ ይሁዳ። ወኮነ ዐቢይ ቀትል ማእከለ ሮብዓም ወልደ ሰሎሞን ወማእከለ ኢዮርብዓም ወልደ ናባጥ በኵሉ መዋዕሊሆሙ። ወተወሰከ ሮብዓም ኀበ አበዊሁ ወተቀብረ ውስተ ሀገረ ዳዊት ወነግሠ አብያ ወልዱ ህየንቴሁ።